ສະຫວັດດີທຸກຄົນ, ຜົມເອເລນ ວີເກີ. ໃນວັນນີ້ເຮົາຈະມາແຈ້ງເຖິງພາລະກິດການກອບກູ້ວໍມາເລຍ ແລະ ສິ່ງທີ່ທຸກຄົນເຫັນໃນນີ້ ມັນໄມ່ໃຊ່ເລື່ອງເພີ້ຝັນ ຫຼືວ່າເລື່ອງທີ່ແຕ່ງຂຶ້ນມາ. ນັ້ນກໍຄືໄທທັນທີ່ຖືກຝັງໄວ້ໃນກຳແພງພູເຂົາໃນປະເທດລາວ ແລະ ເຮົາຈະທຳຍັງໄງໃນການປົດປ່ອຍມັນ? ຊຶ່ງເຮົາມີຕົວນີ້ຢູ່ແລ້ວ, ນ້ຳຢານ້ຳໄຂສະຫຼັກຂອງໄທທັນວັດຕະບູນ. ຖ້າເຮົາເອົາຕົວນີ້ໄປໃຫ້ຄົນກິນ ຈະສາມາດໃຊ້ພະສຸທາກຳມະນາດໄດ້ຢ່າງສົມບູນແບບ. ເພາະຜົມໃຊ້ພະລັງໃນການປົດລັອກຂີດຈຳກັດຄຳສາບຂອງຢູມີ ແລະ ການປົດປ່ອຍຂອງລາຊາຟິດແລ້ວ, ຈະໄມ່ມີການຄວບຄຸມອັນໃດທີ່ຈະສາມາດຄວບຄຸມສິ່ງທີ່ຄຸນຢາກທຳໄດ້. ໃນນີ້ຜົມຈະເກັບຕົວຢ່າງຂອງໄທທັນຈູ່ໂຈມໄວ້ເພື່ອຜ່ານເງື່ອນໄຂນີ້.